ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܫܩܠܚ ܦܣܘܩܐ ܐܚܪܝܐ ܡܢ ܦܝܙܝܐ ܕܣܕܪܐ ܕ10، ܝܥܢܝ ܣܕܪܐ ܥܣܝܪܝܐ. ܗܘ ܦܣܘܩܐ ܝܠܗ ܓܘܢܐ ܘܩܛܦܬܐ ܫܡܐ ܕܦܣܘܩܐ. ܗܠܒܬ ܗܘ ܦܣܘܩܐ ܝܠܗ ܐܬܝܐ ܡܢ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܝܠܗ ܓܘܢܐ، ܝܠܗ ܓܘܢܐ. ܗܠܒܬ ܓܘ ܕܐܘܐ ܣܗܡܐ، ܢܝܫܐ ܕܐܘܐ ܣܗܡܐ، ܕܐܟܝ ܡܘܕܝ ܝܠܗ ܓܘܢܐ ܐܣܣܝܐ ܘܕܐܟܝ ܦܝܫܝ ܡܘܙܝܕܐ ܓܘܢܐ ܠܓܘܢܐ، ܡܘܕ ܓܘܢܐ ܦܠܛ ܐܢܝ. ܘܐܝܬ ܐܢܝ ܓܘܢ̈ܐ ܨܒܥܝ̈ܐ، ܐܢ ܕܐܡܪܚ أصباغ، ܐܦ ܐܢܝ ܕܐܟܝ ܬܥܒܕܝ ܐܠܗ ܕܒܗܪܐ ܐܘ ܡܘܕ ܓܘܢܐ ܦܠܛ ܐܢܝ. ܗܠܒܬ ܓܘܢܐ ܝܠܗ ܡܢ ܕܝܠܝܬܐ ܕܓܘܫܡܐ، ܝܠܗ ܓܘܢܐ، ܝܥܢܝ ܟܠ ܓܘܫܡܐ ܚܙܚ ܐܘ ܓܘܫܡܐ ܐܝܬ ܠܗ ܓܘܢܐ، ܐܘ ܓܘܫܡܐ ܐܚܪܢܐ ܐܝܬ ܠܗ ܓܘܢܐ ܐܚܪܢܐ. ܗܠܒܬ ܐܘܐ ܓܘܢܐ ܦܠܛܝ ܡܢ ܓܘܫܡܐ ܐܬܝ، ܐܢ ألوان ܦܠܛܝ ܡܢ ܓܘܫܡܐ ܐܬܝ، ܝܢ ܩܐ ܛܘܦܣܐ ܐܝܬ ܚܕܟܡܐ ܓܘܫܡܐ ܐܢ ܥܛܦܝ ܠܗ ܒܗܪܐ ܟܠܢܐܝܬ، ܙܪܝܪܐ ܕܒܗܪܐ ܕܝܠܗ ܢܦܠܐ ܠܗ ܕܓܘܫܡܐ، ܐܢ ܥܛܦܐ ܟܠܢܐܝܬ ܟܠܗ ܙܪܝܪܐ ܕܒܗܪܐ، ܣܒܒ ܗܘ ܙܪܝܪܐ ܕܒܗܪܐ ܐܝܟ ܐܡܝܪ ܗܘܐ ܠܝ ܓܘ ܕܪܫܐ ܕܒܪܒܣܬܐ، ܒܗܪܐ ܐܝܡܢ ܒܪܒܣ ܠܐܢ ܓܘܢ̈ܐ ܕܝܠܗ ܡܛܘܪܣܐ ܠܕܝ، ܝܥܢܝ ܩܐ ܛܘܦܣܐ ܒܗܪܐ ܚܘܪܐ ܐܬܝܐ ܝܠܗ ܡܢ ܫܒܥܐ ܓܘܢ̈ܐ، ܡܢ ܫܒܥܐ ܓܘܢ̈ܐ ܕܝܠܗ ܐܢ ܓܘܢ̈ܐ ܐܣܣܝ̈ܐ ܕܝܠܗ ܐܬܝܐ ܡܢ ܡܛܘܪܣܐ ܡܢ ܕܝ ܒܗܪܐ، ܝܢ ܒܗܪܐ ܚܘܪܐ. ܗܠܒܬ ܐܢ ܓܘܢ̈ܐ ܐܦ ܐܢܝ ܐܬܝ ܡܢ ܓܠ̈ܐ ܒܗܪ̈ܝܐ، ܡܢ ܓܠ̈ܐ ܒܗܪ̈ܝܐ ܐܘ ܝܘܪܟܐ ܓܠܝܐ. ܣܒܒ ܝܘܪܟܐ ܓܠܝܐ ܕܒܗܪܐ ܡܬܚܙܝܢܐ ܟܠܗ ܠܐ ܝܠܗ ܚܕ. ܝܘܪܟܐ ܓܠܝܐ، ܐܢܐ ܝܘܪܟܐ ܓܠܝܐ ܟܠ ܓܘܢܐ ܕܚܙܚ ܐܝܬ ܠܗ ܝܘܪܟܐ ܓܠܝܐ ܦܪܝܫܐ ܡܢ ܓܘܢܐ ܐܚܪܢܐ، ܦܪܝܫܐ ܡܢ ܓܘܢܐ ܐܚܪܢܐ. ܩܐ ܛܘܦܣܐ، ܓܘܢܐ ܣܡܘܩܐ ܐܝܬ ܠܗ ܝܘܪܟܐ ܓܠܝܐ ܦܪܝܫܐ ܡܢ ܓܘܢܐ ܙܪܩܐ، ܓܘܢܐ ܙܪܩܐ ܐܝܬ ܠܗ ܝܘܪܟܐ ܓܠܝܐ ܦܪܝܫܐ ܡܢ ܓܘܢܐ ܝܪܘܩܐ ܘܗܕܟܐ. ܐܢܐ ܓܘܢ̈ܐ ܕܝܠܗ ܦܠܛܐ ܚܙܝܐ ܝܠܗ ܐܬܝܐ ܝܠܗ ܡܢ ܝܘܪܟܐ ܓܠܝܐ ܕܗܘ ܒܗܪܐ، ܕܗܘ ܒܗܪܐ ܕܝܠܗ ܢܦܠܐ ܐܠܗ ܕܓܘܫܡܐ. ܐܢ ܥܛܦ ܠܗ ܟܠܢܐܝܬ ܟܠܗ ܝܘܪܟܐ ܓܠܝܐ، ܙܪܝܪܐ ܢܦܝܠܐ ܥܠ ܓܘܫܡܐ، ܒܬ ܡܚܘܐ ܓܘܫܡܐ ܒܓܘܢܐ ܚܘܪܐ، ܒܘܗܪܢܐ. ܓܘܫܡܐ، ܩܐ ܛܘܦܣܐ ܓܘܫܡܐ ܕܚܙܚ ܕܝܠܗ ܓܘܢܐ ܚܘܪܐ، ܗܘ ܓܘܫܡܐ ܡܨܐ ܟܠܗ ܐܢ ܙܪܝܪܐ ܕܒܗܪܐ، ܝܢ ܝܘܪܟܐ ܓܠܝܐ ܕܝܠܗ ܢܦܠܐ ܐܠܗ ܕܝܗ ܡܨܐ ܟܠܗ ܥܛܦܐ، ܝܢ ܥܟܣܐ ܚܕܐ ܓܗܐ ܐܚܪܬܐ. ܩܐ ܦܬܚܬܐ ܐܝܡܢ ܕܥܛܦܐ، ܥܟܣܐ ܚܕܐ ܓܗܐ ܐܚܪܬܐ ܡܚܘܐ ܡܒܝܢܐ ܩܕ ܝܠܗ ܚܘܪܐ، ܝܠܗ ܚܘܪܐ، ܝܥܢܝ ܐܟܐ ܠܐ ܒܪܝܐ ܝܢ ܒܪܒܣܬܐ. ܐܝܬ ܓܘܫܡܐ، ܐܝܬ ܚܕܟܡܐ ܓܘܫܡܐ ܐܝܟ ܛܪܦܐ ܝܪܩܐ، ܛܪܦܐ ܕܐܝܠܢܐ، ܟܣܟܐ ܝܠܗ ܐܘ ܝܪܩܐ ܝܠܗ، ܝܪܘܩܐ ܝܠܗ، ܬܡܘܕܝ، ܡܘܕܝ ܥܒܕ؟ ܟܠܗ ܝܘܪܟܐ ܓܠܝܐ ܡܝܨܐ ܓܪܫܐ، ܐܠܐ ܡܘܕܝ ܥܒܕ؟ ܥܛܦ ܗܘ ܝܘܪܟܐ ܓܠܝܐ ܕܝܠܗ ܐܝܟ ܓܘܢܐ ܕܓܘܫܡܐ. ܗܠܒܬ ܓܘ ܛܪܦܐ ܝܪܩܐ ܐܝܬܢ ܚܕ مادة ܐܡܪܝ ܠܗ كلوروفيل. ܐܝܐ مادة ܡܘܕܝ ܥܒܕܐ؟ ܟܠܗ ܓܘܢ̈ܐ ܓܪܫܐ ܠܗ، ܡܨܐ ܠܗ، ܐܠܐ ܡܘܕܝ؟ ܒܣ ܥܛܦܐ ܓܘܢܐ ܝܪܩܐ، ܝܢ ܟܣܟܐ، ܩܐ ܦܬܚܬܐ ܡܒܝܢܐ ܟܣܟܐ. ܓܘ ܣܬܘܐ ܒܬ ܚܙܚ ܦܝܫܐ ܙܪܥܐ، ܫܥܘܬܢܝܬܐ ܦܠܛܐ ܬܡܘܕܝ، ܣܒܒ ܐܝܐ مادة ܠܐ ܗܘܝܐ، ܠܫ ܗܘܐ ܐܝܐ مادة، ܝܢ ܐܝܐ مادة ܬܡܪܚ مدة ܕܝܗ ܦܪܩܐ ܠܐ ܗܘܝܐ ܚܪܒܐ ܐܝܐ مادة، ܩܐ ܦܬܚܬܐ ܠܐ ܡܨܝܐ ܐܝܐ مادة ܡܝܨܐ ܠܗ ܐܢ ܓܘܢ̈ܐ ܐܚܪ̈ܢܐ ܒܣ ܥܟܣܐ ܥܛܦܐ ܓܘܢܐ ܟܣܟܐ، ܩܐ ܦܬܚܬܐ ܦܝܫܐ ܐܝܟ ܙܪܥܐ، ܥܛܦܐ ܓܘܢܐ ܙܪܥܐ ܘܗܕܟܐ. ܓܘܫܡܐ ܕܠܐ ܥܛܦ ܒܗܪܐ ܗܘܐ ܟܘܡܐ. ܐܝܬܢ ܚܕܟܡܐ ܓܘܫܡܐ ܚܙܚ ܟܘܡܐ، ܐܢܐ ܓܘܫܡܐ ܠܐ ܥܛܦܝ ܠܗ ܒܗܪܐ، ܐܠܐ ܟܠ ܒܗܪܐ ܕܝܠܗ ܢܦܠܐ ܐܠܝܗܝ، ܠܐ ܥܛܦܝ ܠܗ، ܐܠܐ ܐܢܐ ܓܘܫܡܐ ܡܝܨܝ ܠܗ ܟܠܗ ܒܗܪܐ، ܩܐ ܦܬܚܬܐ ܦܠܛܐ ܝܥܢܝ ܒܗܪܐ ܟܘܡܐ. ܕܐܬܚ ܗܕܝܐ ܚܕܟܡܐ ܓܘܢ̈ܐ، ܐܝܡܢ ܕܐܢܐ ܓܘܢ̈ܐ ܚܘܛܚ ܒܚܕܕܐ ܡܘܕܝ ܬܪܨ، ܝܥܢܝ ܚܕܟܡܐ ܛܘܦܣ̈ܐ ܝܠܗ ܕܓܘܢ̈ܐ. ܗܠܒܬ ܐܝܬܢ ܓܘܢ̈ܐ ܐܣܝ̈ܐ. ܓܘܢ̈ܐ ܐܣܝ̈ܐ ܝܠܗ ܟܠ ܡܢ، ܝܠܗ ܣܡܘܩܐ ܘܝܪܩܐ ܘܙܪܩܐ. ܐܘܐ ܓܘܢܐ ܐܣܝܐ ܝܠܗ. ܓܘܢܐ ܐܣܝܐ، ܡܨܢ ܕܐܡܪܢ ܬܡܐ، ܡܘܕܝ ܝܠܗ ܐܢ ܓܘܢܐ ܐܣܝܐ. ܓܘܢܐ ܐܣܝܐ، ܓܘܢܐ ܐܣܝܐ ܝܠܗ، ܓܘܢܐ ܐܣܝ̈ܐ ܝܠܗ ܟܠ ܡܢ ܣܡܘܩܐ، ܙܪܩܐ، ܘܝܪܘܩܐ ܐܘ ܝܪܩܐ. ܝܪܘܩܐ ܐܘ ܝܪܩܐ ܐܘ ܕܐܡܪܚ ܟܣܟܐ. ܐܢܐ ܝܠܗ ܬܠܬܐ ܓܘܢ̈ܐ ܐܣܝ̈ܐ. ܡܢ ܕܐܢܐ ܓܘܢ̈ܐ ܐܣܝ̈ܐ ܬܪܣܝ ܠܢ ܓܘܢ̈ܐ ܐܚܪ̈ܢܐ ܐܝܡܢ ܕܦܝܫܝ ܡܙܝܓܐ ܐܢܐ ܓܘܢ̈ܐ ܒܚܕܕܐ. ܦܝܫܝ ܡܙܝܓܐ ܐܢܐ ܓܘܢ̈ܐ ܒܚܕܕܐ. ܐܝܟ ܓܘ ܐܣܟܝܡܐ 72، ܚܪܬܐ ܓܘ ܟܬܒܐ ܐܝܬܢܝ ܓܘ ܐܣܟܝܡܐ 72. ܐܝܬܢܝ ܓܘܢܐ ܣܡܘܩܐ ܘܙܪܩܐ ܘܝܪܩܐ، ܐܢܐ ܚܒܛܠܐ ܠܗ ܐܝܬܢܝ، ܕܐܟܝ ܡܨܚ ܐܡܪܝ ܠܗ، ܡܨܚ ܐܡܪܝ ܠܗ ܢܛܠܢ̈ܐ. ܢܛܠܢ̈ܐ، ܒܥܪܒܝ ܐܡܪܝ ܠܗ مرشح، ܚܕܟܡܐ ܡܐܟ ܘܪܩܐ ܝܠܗ ܙܥܘܪܐ مثلا، ܕܗܘܝ ܨܒܝܓܐ ܒܕܗܘ ܓܘܢܐ ܐܣܝܐ، شفاف ܝܠܗ، ܐܡܪܝ ܠܗ مرشح ܝܢ ܢܛܠܢܐ، ܐܢ ܦܝܫܝ ܡܘܬܒܐ، ܩܐ ܛܘܦܣܐ ܓܘܢܐ ܣܡܘܩܐ ܥܠ ܓܘܢܐ ܙܪܩܐ، ܦܠܛܢܝ مثلا ܚܕ ܓܘܢܐ ܐܝܟ ܡܨܚ ܕܐܡܪܚ ܐܝܟ ܘܪܕܐ، وردي ܕܐܡܪܚ. ܐܘ ܐܢ ܬܠܬܐ ܓܘܢ̈ܐ ܡܬܚ ܚܕܕܐ، ܐܢ ܬܠܬܐ ܢܛܠܢ̈ܐ ܦܠܛܢܝ ܩܐ ܛܘܦܣܐ ܓܘܢܐ ܚܘܪܐ. ܐܘ ܐܢ ܓܘܢܐ ܩܐ ܛܘܦܣܐ ܓܘܢܐ ܣܡܘܩܐ ܥܡ ܓܘܢܐ ܝܪܩܐ ܦܠܛܢܝ ܓܘܢܐ ܙܪܩܐ ܐܘ ܫܥܘܬܢܝܐ. ܐܘ ܫܥܘܬܢܝܐ، ܩܐ ܛܘܦܣܐ ܓܘܢܐ ܣܡܘܩܐ ܥܡ ܝܪܩܐ ܦܠܛܢܝ ܓܘܢܐ ܫܥܘܬܢܝܐ. ܐܢܐ ܓܘܢ̈ܐ ܐܣܝ̈ܐ ܕܚܒܛܠܐ ܒܚܕܕܐ ܦܠܛ ܠܢ ܐܢܐ ܓܘܢ̈ܐ ܐܚܪ̈ܢܐ. ܐܝܬܢܝ ܓܘܢܐ ܡܓܡܪܢܐ ܠܓܘܢܐ ܐܣܝܐ. ܓܘܢܐ ܡܓܡܪܢܐ ܠܓܘܢܐ ܐܣܝܐ ܡܘܕܝ ܝܠܗ؟ ܗܘ ܓܘܢܐ ܬܠܝܬܝܐ ܕܦܠܛ ܡܢ ܚܒܛܐ ܬܪܝ ܓܘܢ̈ܐ ܐܣܝ̈ܐ. ܝܥܢܝ ܩܐ ܛܘܦܣܐ ܣܡܘܩܐ ܥܡ ܝܪܩܐ ܚܒܝܛܢ ܦܠܛ ܫܥܘܬܢܝܐ، ܗܘ ܫܥܘܬܢܝܐ ܝܠܗ ܓܘܢܐ ܡܓܡܪܢܐ ܐܡܪܝ ܠܗ. ܓܘܢܐ ܡܓܡܪܢܐ ܠܓܘܢܐ ܙܪܩܐ. ܣܒܒ ܫܥܘܬܢܝܐ ܥܡ ܙܪܩܐ ܬܪܨ ܚܘܪܐ. ܐܝܡܢ ܫܥܘܬܢܝܐ ܚܒܛܚ ܥܡ ܙܪܩܐ، ܚܕ ܢܛܠܢܐ ܫܥܘܬܢܝܐ ܘܢܛܠܢܐ ܙܪܩܐ ܬܪܨܢܝ ܚܘܪܐ، ܩܐ ܒܘܬ ܗܕܟܐ ܦܝܫ ܩܪܝܐ ܓܘܢܐ ܡܓܡܪܢܐ ܠܓܘܢܐ ܙܪܩܐ. ܗܠܒܬ ܐܢܐ ܓܘܢ̈ܐ ܦܝܫܝ، ܠܚܡܘܝܬ̈ܐ ܕܐܢܐ ܓܘܢ̈ܐ ܦܝܫܝ ܡܘܦܠܚܐ، ܐܢܐ ܓܘܢ̈ܐ ܠܚܡܘܝܬ̈ܐ ܕܐܢܐ ܓܘܢ̈ܐ ܕܐܡܝܪܝ ܠܢ ܐܢܐ ܚܒܛܐ ܝܢ ܡܙܓܬܐ ܕܓܘܢ̈ܐ ܦܝܫܝ ܡܘܦܠܚܐ ܓܘ ܚܕܟܡܐ ܡܪܟܒ̈ܐ ܟܝܡܝܝ̈ܐ، ܐܦ ܦܝܫܝ ܡܘܦܠܚܐ ܓܘ تلفزيون ܩܐ ܛܘܦܣܐ. ܓܘ تلفزيون. ܦܝܫܝ ܡܘܦܠܚܐ ܓܘ تلفزيون، ܐܢ ܓܘܢ̈ܐ ܕܦܠܛܝ ܓܘ تلفزيون، ܐܦ ܐܢܝ ܝܠܗ ܡܢ ܠܚܡܘܝܬ̈ܐ ܕܡܙܓܬܐ ܕܓܘܢ̈ܐ. ܡܢ ܠܚܡܘܝܬ̈ܐ ܕܡܙܓܬܐ ܕܓܘܢ̈ܐ. ܕܐܟܝ، ܥܝܢܐ ܕܐܟܝ ܡܨܚ ܚܙܝܐ ܠܢ ܐܢܐ ܓܘܢ̈ܐ، ܐܡܪܚ ܡܨܚ ܦܪܫܚ ܒܝܢ ܓܘܢ̈ܐ، ܡܨܐ ܥܝܢܐ ܦܪܫܐ ܒܝܢ ܕܐܢܐ ܓܘܢ̈ܐ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܐܝܬܢ ܬܠܬܐ ܐܕܫ̈ܐ ܡܢ ܩܒܠܢ̈ܐ ܕܓܘܢ̈ܐ. ܗܠܒܬ ܐܢܐ ܓܘ ܡܨܚ ܕܐܡܪܚ ܓܘ أحياء ܒܘܫ ܩܪܝܬܘܢ ܠܗ، ܒܘܫ ܪܦܝܬܘܢ ܠܗ. ܐܝܐ ܟܠ ܚܕ ܡܢܝܗܝ ܦܝܫܐ، ܟܠ ܚܕ ܡܢ ܕܐܢܐ ܩܒܠܢ̈ܐ ܕܓܘܢ̈ܐ ܦܝܫܐ ܩܪܝܬܐ ܫܢܐ ܚܪܬܐ. ܫܢܐ ܚܪܬܐ ܬܠܬܐ، ܐܝܬܢ ܩܒܠܢ̈ܐ ܕܓܘܢ̈ܐ، ܟܠ ܚܕ ܡܢܗ ܦܝܫܐ ܩܪܝܬܐ ܫܢܐ ܚܪܬܐ. ܐܢܐ ܫܢ̈ܐ ܚܪ̈ܝܛܐ، ܐܢܐ ܡܨܝ ܐܝܡܢ ܕܒܐܬܝܐ ܝܠܗ ܒܗܪܐ ܡܚܝܐ ܝܠܗ ܓܘ ܕܥܝܢܐ، ܘܥܛܦܐ ܝܠܗ، ܡܨܝܐ ܐܝܐ ܥܝܢܐ ܒܐܘܪܚܐ ܕܐܢܐ ܫܢ̈ܐ ܚܪ̈ܝܛܐ ܡܨܝܐ ܦܪܫܐ ܠܗ ܐܢܝ ܓܘܢ̈ܐ ܡܚܕܕܐ. ܐܝܬܢܝ ܓܘ ܚܕ ܣܘܪܓܕܐ ܓܘ ܦܬܐ ܕ177، ܐܝܬܢܝ ܣܘܪܓܕܐ 71، ܓܘܢ̈ܐ ܐܣܝ̈ܐ ܡܘܙܝܕܐ ܘܡܝܨܐ، ܓܘܢ̈ܐ ܐܣܝ̈ܐ ܕܐܟܝ ܕܐܡܝܪܝ ܝܠܗ ܣܡܘܩܐ ܘܝܪܩܐ ܘܙܪܩܐ، ܘܐܢܝ ܐܣܝ̈ܐ ܝܠܗ. ܐܝܬܢܝ ܡܓܡܪܢܐ ܕܝܗ، ܝܥܢܝ مكمل ܕܝܗ، ܩܐ ܛܘܦܣܐ ܝܪܩܐ ܥܡܘܛܐ ܝܠܗ ܡܓܡܪܢܐ ܕܣܡܘܩܐ، ܙܪܩܐ ܕܗܘܐ ܓܢܝܐ ܕܣܡܘܩܘܬܐ ܝܠܗ ܡܓܡܪܢܐ ܕܙܪܩܐ، ܐܘ ܫܥܘܬܢܝܐ ܡܨܚ ܕܐܡܪܚ ܝܠܗ ܐܦ ܡܓܡܪܢܐ ܕܙܪܩܐ. ܐܢܐ ܝܠܗ ܓܘܢ̈ܐ ܕܝܠܗ ܡܓܡܪܢܐ، ܕܝܠܗ مكمل، ܕܝܠܗ ܓܘܢܐ ܬܠܝܬܝܐ، ܕܝܠܗ ܐܬܝܐ ܡܢ ܚܒܛܐ ܬܪܝ ܓܘܢ̈ܐ ܐܣܝ̈ܐ ܒܚܕܕܐ. ܐܝܐ ܝܠܗ ܚܕ ܡܠܘܐܐ باختصار ܒܕܝܡܘܬܐ ܒܘܬ ܓܘܢ̈ܐ. ܐܝܬܢ ܫܒܘܩ ܡܢ ܓܘܢ̈ܐ، ܐܝܬܢ ܐܡܪܝ ܠܗ ܨܒܥ̈ܐ، ܝܢ أصباغ. ܗܠܒܬ ܨܒܥ̈ܐ ܐܘ أصباغ ܠܐ ܦܠܛܝ ܠܢ ܐܢ ܡܢܕܝܢ̈ܐ، ܩܐ ܛܘܦܣܐ ܐܢ ܚܒܛܚ ܡܙܝܕܚ ܬܪܝ ܨܒܥ̈ܐ ܡܚܕܕܐ، ܐܡ ܬܡܐ ܠܐ ܦܠܛܝ ܐܝܟ ܓܘܢ̈ܐ ܕܒܗܪܐ. ܐܝܟ ܓܘܢܐ ܕܝܠܗ ܐܬܝܐ ܡܢ ܒܪܐ. ܓܘܢܐ ܕܝܠܗ ܐܬܝܐ ܡܢ ܒܪܐ، ܐܘ ܓܘܢܐ ܕܒܪܐ ܦܪܝܫܐ ܝܠܗ ܡܙܚܬܝ ܡܢ ܓܘܢܐ ܕܝܠܗ أصباغ ܐܘ ܨܒܥ̈ܐ، ܐܘ مثلا ܐܢܐ ܓܘܢܐ ܕتلوين ܩܐ ܛܘܦܣܐ. ܬܡܐ ܓܘ أصباغ ܩܐ ܛܘܦܣܐ، ܐܝܬ ܐܢܝ ܦܪܝܫܐ ܝܠܗ ܐܢ ܓܘܢ̈ܐ ܛܪܣܝ ܡܐܟ ܐܣܟܝܡܐ ܩܐ ܛܘܦܣܐ، ܐܣܟܝܡܐ 74، ܐܢ ܚܪܝܬܘܢ ܒܐܣܟܝܡܐ 74، ܐܝܬ ܐܢܝ ܚܕܟܡܐ ܓܘܢ̈ܐ ܐܝܟ ܓܘܢܐ ܫܥܘܬܢܝܐ ܘܙܪܩܐ، ܘܐܝܟ ܘܪܕܢܝܐ، ܝܥܢܝ ܡܐܟ ܘܪܕܝ، ܐܢܐ ܚܒܛܠܐ ܠܗ ܒܚܕܕܐ، ܛܪܣ ܠܢ ܚܕܟܡܐ ܓܘܢ̈ܐ ܐܚܪ̈ܢܐ، ܐܢܐ ܐܡܪܝ ܠܗ ܨܒܥ̈ܐ. ܩܐ ܛܘܦܣܐ، ܡܙܓܬܐ ܕܨܒܥܐ ܙܪܩܐ، ܐܢ ܗܘܐ ܠܢ ܨܒܥܐ ܙܪܩܐ ܥܡ ܨܒܥܐ ܫܥܘܬܐ، ܝܥܢܝ ܚܕ صبغ ܕܗܘܐ ܙܪܩܐ ܡܝܠܢܐ، ܡܙܓܚ ܠܗ، ܝܥܢܝ ܚܘܛܚ ܠܗ ܒܬ ܚܕ صبغ ܕܗܘܐ ܫܥܘܬܐ ܐܘ ܙܪܐ، ܒܬ ܦܠܛ ܐܢܝ، ܦܠܝܛܐ ܗܘܐ ܝܪܩܐ. ܦܠܛ ܐܢܝ ܝܪܩܐ، ܠܐ ܚܘܪܐ. ܚܙܝܬܘܢ، ܫܥܘܬܢܝܐ ܥܡ ܙܪܩܐ ܦܠܛܐ ܚܘܪܐ ܓܘ ܒܗܪܐ، ܓܘܢܐ ܕܐܬܝ ܡܢ ܒܗܪܐ. ܐܠܐ ܓܘ ܨܒܥ̈ܐ، ܐܝܡܢ ܫܥܘܬܢܝܐ ܚܘܛܚ ܠܗ ܡܢ ܙܪܩܐ، ܦܠܛ ܐܢܝ ܝܪܩܐ، ܦܠܛ ܐܢܝ ܝܪܩܐ. ܐܢܐ ܒܓܕܝܡܘܬܐ ܚܕܟܡܐ ܡܢܕܝܢ̈ܐ ܡܨܘܬܝ ܒܘܬ ܓܘܢ̈ܐ ܒܓܕܝܡܘܬܐ. ܐܝܬ ܐܢܝ ܚܕܟܡܐ ܫܘܐܠ̈ܐ ܒܘܬ ܓܘܢ̈ܐ، ܚܕܟܡܐ ܫܘܐܠ̈ܐ ܝܠܗ ܒܘܬ ܓܘܢ̈ܐ. ܗܠܒܬ ܚܕ ܡܢ ܕܐܢܝ ܫܘܐܠ̈ܐ ܐܡܪܐ ܝܠܗ، ܬܠܬܐ ܓܘܢ̈ܐ ܐܣܝ̈ܐ، ܡܘܕܝ ܝܢܐ ܬܠܬܐ ܓܘܢ̈ܐ ܐܣܝ̈ܐ؟ ܬܠܬܐ ܓܘܢ̈ܐ ܐܣܝ̈ܐ ܝܠܗ ܣܡܘܩܐ ܘܙܪܩܐ ܘܝܪܩܐ. ܐܡܪܐ ܝܠܗ ܡܘܕܝ ܝܠܗ ܐܢ ܓܘܢ̈ܐ ܛܪܣܝ ܡܢ ܚܒܛܬܐ ܕܐܢܝ ܓܘܢ̈ܐ ܒܚܕܕܐ. ܐܢܝ ܓܘܢ̈ܐ ܒܚܕܕܐ، ܡܘܕܝ ܝܠܗ، ܐܝܡܢ ܕܚܘܛܚ ܠܗ، ܕܐܡܪܚ ܛܪܣ ܐܢܝ ܓܘܢܐ ܚܘܪܐ. ܝܥܢܝ ܚܒܛܬܐ ܕܐܢܐ ܓܘܢ̈ܐ ܒܚܕܕܐ ܛܪܣ ܐܢܝ ܓܘܢܐ ܚܘܪܐ. ܓܘܢܐ ܚܘܪܐ. ܗܠܒܬ ܐܝܬ ܐܢܝ ܓܘܢ̈ܐ، ܐܝܬ ܐܢܝ ܫܘܐܠ̈ܐ ܐܚܪ̈ܢܐ ܡܨܚ ܕܐܡܪܚ، ܫܘܐܠ̈ܐ ܐܚܪ̈ܢܐ، ܐܢܝ ܒܘܬ ܨܒܥ̈ܐ. ܐܘ ܡܘܕܝ ܝܠܗ ܐܢ ܬܠܬܐ ܨܒܥ̈ܐ ܐܣܝ̈ܐ، ܐܢܐ ܓܘܢ̈ܐ ܐܣܝ̈ܐ، ܐܢܐ ܬܠܬܐ ܨܒܥ̈ܐ ܐܣܝ̈ܐ ܡܘܕܝ ܝܠܗ؟ ܬܠܬܐ ܨܒܥ̈ܐ ܐܣܝ̈ܐ ܝܠܗ، ܡܨܚ ܕܐܡܪܚ ܝܠܗ ܝܪܩܐ ܕܗܘܐ ܥܡܘܩܐ، ܘܫܥܘܬܢܝܐ، ܘܙܪܩܐ. ܘܙܪܩܐ ܕܗܘܐ ܩܘܪܒܐ ܕܣܡܘܩܐ. ܐܢܐ ܬܠܬܐ ܨܒܥ̈ܐ. ܐܢܐ ܓܘܢ̈ܐ ܐܣܝ̈ܐ، ܨܒܥ̈ܐ ܐܣܝ̈ܐ، ܨܒܥ̈ܐ ܐܣܝ̈ܐ، ܐܣܝ̈ܐ ܡܘܕܝ ܝܠܗ؟ ܐܢ ܨܒܥ̈ܐ ܐܣܝ̈ܐ ܝܠܗ ܚܕ ܡܢܗ ܝܠܗ ܝܪܩܐ ܥܡܘܩܐ، ܝܪܩܐ ܥܡܘܩܐ، ܥܡܘܩܐ، ܙܪܩܐ ܓܢܝܐ، ܙܪܩܐ ܕܗܘܐ ܓܢܝܐ ܠܣܡܘܩܐ، ܙܪܩܐ ܕܗܘܐ ܓܢܝܐ ܠܣܡܘܩܐ ܘܫܥܘܬܢܝܐ. ܫܥܘܬܐ ܕܡܨܚ ܕܐܡܪܚ. ܐܢܐ ܝܠܗ ܐܢ ܨܒܥ̈ܐ ܐܣܝ̈ܐ. ܐܢܐ ܝܠܗ ܐܢ ܨܒܥ̈ܐ ܐܣܝ̈ܐ. ܐܢܐ ܝܠܗ ܕܐܟܝ ܒܓܕܝܡܘܬܐ ܡܨܘܬܝ ܒܘܬ ܓܘܢ̈ܐ. ܕܐܬܝܢ ܗܕܝܐ ܣܗܡܐ ܐܚܪܝܐ، ܝܢ ܐܢ ܬܪܝ ܣܗܡ̈ܐ ܐܚܪܝܐ ܝܠܗ ܩܛܦܬܐ ܘܣܗܡܐ ܕܒܬܪܐ ܕܝܗ، ܐܝ ܕܐܡܪܚ ܛܝܣܘܬܐ. ܗܠܒܬ ܐܦ ܒܓܕܝܡܘܬܐ ܡܨܚ ܕܐܡܪܚ ܡܘܕܝ ܝܠܗ ܩܛܦܬܐ ܘܡܘܕܝ ܝܠܗ ܛܝܣܘܬܐ. ܣܗܡܐ ܕ72. ܕܐܬܚ ܣܗܡܐ ܕ72. 72 ܝܠܗ ܩܛܦܬܐ. ܝܠܗ ܩܛܦܬܐ. ܩܛܦܬܐ ܡܘܕܝ ܝܠܗ؟ ܩܛܦܬܐ، ܐܝ ܕܐܡܪܚ ܩܛܦܬܐ ܚܛܝܬܐ ܝܠܗ ܙܕܪܬܐ ܕܓܠ̈ܐ ܟܪܡܘܢܬܣ ܕܗܘܝ ܢܕܠܝܬ̈ܐ ܕܓܓܠܝ ܟܗܪܒܝ̈ܐ ܣܒܝܗ̈ܐ. ܝܠܗ ܚܛܦܬܐ، ܝܠܗ ܙܕܪܬܐ ܕܓܠ̈ܐ ܟܗܪܘܡܓܢܛܝܣܝ̈ܐ، ܝܢ ܕܐܡܪܚ ܓܠ̈ܐ ܒܗܪ̈ܝܐ ܐܘ ܓܠ̈ܐ ܟܗܪܘܡܓܢܛܝܣܝ̈ܐ، ܕܗܘܝ ܢܕܠܝܬ̈ܐ ܕܓܓܠܝ ܟܗܪܒܝܐ ܣܒܝܗ̈ܐ. ܕܗܘܝ ܢܕܠܝܬ̈ܐ ܕܓܓܠܝ ܟܗܪܒܝܐ ܣܒܝܗ̈ܐ. ܐܝܐ ܐܡܪܝ ܠܗ ܩܛܦܬܐ. ܐܝܐ ܦܝܫܐ ܩܪܝܬܐ ܩܛܦܬܐ. ܕܐܬܚ ܐܘܪ̈ܚܬܐ ܕܩܛܦܬܐ. ܒܣ ܟܬܒܢ ܐܝܟ ܐܘܪ̈ܚܬܐ ܕܩܛܦܬܐ. ܐܘܪ̈ܚܬܐ ܕܩܛܦܬܐ. ܗܠܒܬ ܐܝܬܢ ܬܠܬܐ ܐܘܪ̈ܚܬܐ ܕܩܛܦܬܐ. ܐܘܪܚܐ ܩܕܡܝܬܐ ܐܡܪܝ ܠܗ ܩܛܦܬܐ ܕܒܗܪܐ ܒܢܦܠܬܐ. ܩܛܦܬܐ ܕܒܗܪܐ ܒܢܦܠܬܐ. ܐܘܪܚܐ ܕܬܪܝ ܦܝܫܐ ܩܪܝܬܐ ܩܛܦܬܐ ܕܒܗܪܐ ܒܥܛܦܬܐ. ܩܛܦܬܐ ܕܒܗܪܐ ܒܥܛܦܬܐ. ܘܐܘܪܚܐ ܬܠܝܬܝܬܐ، ܐܝ ܕܝܠܗ ܩܛܦܬܐ ܕܒܗܪܐ ܒܬܒܪܬܐ ܥܦܝܦܬܐ. ܩܛܦܬܐ ܕܒܗܪܐ ܒܬܒܪܬܐ ܥܦܝܦܬܐ. ܐܢܐ ܝܠܗ ܐܘܪ̈ܚܬܐ ܕܩܛܦܬܐ. ܩܛܦܬܐ، ܐܝܡܢ ܦܝܫܝ ܙܕܝܪ̈ܐ ܓܠ̈ܐ ܢܕܝܠ̈ܐ، ܕܗܘܝ ܢܕܝܠ̈ܐ ܕܓܓܠܐ ܟܗܪܒܝܐ ܕܗܘܝ ܣܒܝܗ̈ܐ. ܝܥܢܝ ܡܘܕܝ ܡܥܢܝܐ ܕܗܘܝ ܣܒܝܗ̈ܐ؟ ܝܥܢܝ ܕܗܘܝ، ܡܨܚ ܐܡܪܚ، ܕܗܘܝ ܣܘܗܢܝܐ ܐܘ ܕܗܘܝ ܒܚܕ ܨܘܒܐ، ܣܘܗܝܐ ܕܚܕܕܐ، ܠܐ ܗܘܝ ܒܨܘܒܐ ܚܠܝܦܐ ܐܘ ܨܘܒܐ ܦܪܝܫܐ ܡܚܕܕܐ. ܐܢܐ ܐܡܪܝ ܠܗ، ܐܝܐ ܐܡܪܝ ܠܗ ܩܛܦܬܐ، ܐܝܐ ܐܡܪܝ ܠܗ ܩܛܦܬܐ. ܐܘܪܚܬܐ ܕܩܛܦܬܐ، ܬܢܝ ܐܘܪܚܐ ܩܕܡܝܬܐ ܝܠܗ ܩܛܦܬܐ ܕܒܗܪܐ ܒܢܦܠܬܐ. ܗܠܒܬ ܩܛܦܬܐ ܕܒܗܪܐ ܒܢܦܠܬܐ، ܐܝ ܝܠܗ ܒܡܦܠܚܬܐ ܕܚܕܟܡܐ ܡܢܕܝܢ̈ܐ، ܐܢ ܐܡܪܝ ܠܗ ܩܛܒܢܐ، ܐܘܐ ܡܘܕܝ ܥܒܕ؟ ܐܘܐ ܥܒܕ ܠܢ ܒܗܪܐ ܩܛܝܦܐ. ܐܝܡܢ ܕܒܐܬܝܐ ܝܠܗ ܚܕ ܒܗܪܐ ܒܬ ܒܝܕܐ ܝܠܗ ܓܘ ܕܝܗ، ܡܘܕܝ ܥܒܕ؟ ܐܘ ܒܗܪܐ ܕܝܠܗ ܒܝܕܐ ܓܘ ܕܝܗ، ܥܒܕ ܠܗ ܡܘܕܝ؟ ܥܒܕ ܠܗ ܒܚܕ، ܡܨܚ ܐܡܪܚ، ܥܠ ܚܕ ܨܘܒܐ، ܥܠ ܚܕ ܨܘܒܐ ܥܒܕ ܠܗ. ܐܘ ܐܡܪܝ ܠܗ ܒܗܪܐ ܩܛܝܦܐ. ܐܝܟ ܕܝܘܚ ܒܚܙܝܐ ܓܘ ܐܣܟܝܡܐ 7.6. ܐܝܟ ܒܚܙܝܐ ܓܘ ܐܣܟܝܡܐ 7.6، ܘܐܝܟ ܚܙܚ ܓܘ ܐܣܟܝܡܐ 7.8. ܐܘܐ 7.8. ܐܦ ܒܗܪܐ ܒܥܛܦܬܐ، ܐܦ ܐܝ ܗܕܟ ܝܠܗ، ܒܣ ܬܡܐ ܠܐ ܦܝܕ ܒܗܪܐ ܐܠܐ ܥܛܦ ܥܠ ܚܕ ܓܘܫܡܐ، ܥܠ ܚܕ ܫܛܚܐ، ܗܛܘܣܐ ܐܘ ܫܛܚܐ، ܡܘܕܝ ܡܦܝܕ، ܒܗܪܐ ܡܦܝܕ ܠܗ ܒܚܕ ܨܘܒܐ، ܘܨܘܒܐ ܐܚܪܢܐ ܠܐ ܡܦܝܕ ܠܗ. ܐܝܬܢ ܒܗܪܐ ܒܬܒܪܬܐ ܥܦܝܦܬܐ، ܐܝ ܡܦܠܚܚ ܚܕ ܦܪܝܣܡܐ، ܐܡܪܝ ܠܗ ܦܪܝܣܡܐ ܕܢܝܟܘܠ. ܐܦ ܦܪܝܣܡܐ ܕܢܝܟܘܠ، ܐܦ ܡܘܕܝ ܥܒܕ؟ ܡܦܝܕ ܒܗܪܐ ܩܛܝܦܐ، ܘܒܗܪܐ ܐܚܪܢܐ ܠܐ ܫܒܩ ܦܝܕ. ܗܠܒܬ ܐܟܐ ܒܣ ܕܝܠܦܚ ܡܘܕܝ ܝܠܗ ܩܛܦܬܐ ܘܡܘܕܝ ܝܠܗ ܐܘܪ̈ܚܬܐ ܕܩܛܦܬܐ. ܒܣ ܫܡܢܝܐ ܬܡܐ ܕܐܬܐ ܫܘܐܠܐ، ܡܘܕܝ ܝܠܗ ܐܘܪ̈ܚܬܐ ܕܩܛܦܬܐ؟ ܬܡܐ ܩܛܦܬܐ ܕܒܗܪܐ ܒܢܦܠܬܐ، ܩܛܦܬܐ ܕܒܗܪܐ ܒܥܛܦܬܐ، ܩܛܦܬܐ ܕܒܗܪܐ ܒܬܒܪܬܐ ܥܦܝܦܬܐ. ܕܐܬܚ ܡܠܘܐܐ ܐܚܪܝܐ ܡܢ ܕܐܘܐ ܦܣܘܩܐ، ܗܘ ܕܝܠܗ ܣܗܡܐ ܐܚܪܝܐ، ܡܢ ܕܐܘ ܦܣܘܩܐ. ܫܡܐ ܕܣܗܡܐ ܝܠܗ ܛܝܣܘܬܐ. ܣܗܡܐ ܐܚܪܝܐ ܐܘ ܕܝܠܗ ܣܗܡܐ ܕ73، ܣܗܡܐ ܕ3 ܡܢ ܦܣܘܩܐ ܕ7، ܫܡܐ ܕܣܗܡܐ ܝܠܗ ܛܝܣܘܬܐ. ܗܠܒܬ، ܡܘܕܝ ܝܠܗ ܛܝܣܘܬܐ؟ ܛܝܣܘܬܐ ܝܠܗ ܥܡܠܝܬܐ ܕܡܝܨܬܐ ܕܒܗܪܐ ܒܐܘܪܚܐ ܕܓܘܫܡܘܢ̈ܐ ܕܪܩܝܥܐ ܘܬܢܝܬܐ ܕܙܠܓܬܐ ܕܝܗ. ܛܝܣܘܬܐ ܝܠܗ، ܡܘܕܝ ܝܠܗ ܛܝܣܘܬܐ؟ ܛܝܣܘܬܐ ܝܠܗ ܡܝܨܬܐ ܕܒܗܪܐ ܒܐܘܪܚܐ ܕܓܘܫܡܘܢ̈ܐ، ܐܘܪܚܐ ܕܓܘܫܡܘܢ̈ܐ ܕܪܩܝܥܐ، ܘܬܢܝܬܐ ܕܙܠܓܬܐ. ܐܝܐ ܐܡܪܝ ܠܗ ܛܝܣܘܬܐ. ܛܝܣܘܬܐ، ܕܐܟܝ ܦܝܫܐ ܛܝܣܘܬܐ؟ ܕܐܟܝ ܗܘܝܐ ܛܝܣܘܬܐ؟ ܛܝܣܘܬܐ ܒܬ ܚܙܚ ܝܠܗ، ܕܐܟܝ ܕܐܡܝܪܢ، ܝܠܗ ܡܝܨܬܐ ܕܒܗܪܐ ܒܐܘܪܚܐ ܕܓܘܫܡܘܢ̈ܐ ܕܪܩܝܥܐ ܘܬܢܝܬܐ ܕܙܠܓܬܐ ܒܐܘܪܚܐ. ܘܐܘ ܒܗܪܐ ܕܦܠܛ ܝܠܗ ܒܗܪܐ ܩܛܝܦܐ. ܒܗܪܐ ܕܦܠܛ ܐܝܡܢ ܕܙܠܓܝ ܠܗ ܕܡ ܕܚܪܬܐ، ܝܗܒܝ ܠܗ ܒܗܪܐ، ܡܣܝ ܠܗ ܒܥܕ ܕܒܬܐ ܕܙܠܓܝ ܠܗ ܡܪܦܝ ܠܗ ܒܗܪܐ، ܗܘܐ ܒܗܪܐ ܩܛܝܦܐ. ܗܘܐ ܒܗܪܐ ܩܛܝܦܐ. ܐܬܘܣܝܬ ܝܥܢܝ ܐܘܐ ܒܗܪܐ ܝܠܗ، ܚܙܝܬܘܢ ܐܘܐ ܒܗܪܐ ܠܐ ܩܛܝܦܐ. ܚܙܝܬܘܢ ܒܗܪܐ ܠܐ ܩܛܝܦܐ. ܐܘܐ ܦܘܪܫܘܢܝܐ ܒܝܠ ܒܗܪܐ ܩܛܝܦܐ ܘܠܐ ܩܛܝܦܐ. ܐܘܐ ܝܠܗ ܒܗܪܐ ܠܐ ܩܛܝܦܐ، ܝܥܢܝ ܒܗܪܐ، ܐܘ ܕܐܡܪܚ ܒܗܪܐ ܠܐ ܩܛܝܦܐ. ܝܥܢܝ ܕܐܟܝ ܒܗܪܐ ܠܐ ܩܛܝܦܐ؟ ܝܥܢܝ ܡܨܚ ܐܡܪܚ ܓܓܠܐ ܕܝܗ ܟܗܪܒܝܐ، ܣܒܒ ܓܠܐ ܟܗܪܘܡܓܢܛܝܣܝܐ ܝܠܗ، ܒܗܪܐ ܟܗܪܘܡܓܢܛܝܣܝܐ ܝܠܗ ܐܬܝܐ ܡܢ، ܬܪܝܨܐ ܝܠܗ ܡܢ ܓܓܠܐ ܟܗܪܒܝܐ ܡܓܢܛܝܣܝܐ، ܐܝܟ ܕܐܡܝܪ ܗܘܐ ܠܝ ܓܘ ܕܪܫܐ ܙܝܪ ܗܘܐ ܠܗ. ܓܓܠܐ ܡܓܢܛܝܣܝܐ ܐܘ ܓܓܠܐ ܟܗܪܒܝܐ ܚܙܝܬܘܢ ܝܠܗ ܢܕܠܐ ܒܨܘܒܐ ܦܪܝܫܐ. ܐܘܐ ܕܐܡܪܚ ܒܗܪܐ ܠܐ ܩܛܝܦܐ. ܝܠܗ ܢܕܠܐ ܒܨܘܒܐ ܦܪܝܫܐ، ܠܐ ܝܠܗ ܢܕܠܐ ܒܚܕ ܨܘܒܐ ܐܘ ܒܨܘܒܐ ܣܒܗܝܐ. ܐܝܬܢ ܬܡܐ ܓܘܫܡܘܢܐ، ܐܝܬܢ ܬܡܐ ܚܙܝܬܘܢ ܓܘܫܡܘܢܐ. ܡܘܕܝ ܕܥܒܕ ܐܘ ܓܘܫܡܘܢܐ؟ ܐܘ ܒܗܪܐ ܓܪܫ ܡܝܨܐ، ܡܝܨ ܒܗܪܐ، ܕܐܡܪܚ ܡܝܨ ܒܗܪܐ. بعدين ܡܘܕܝ ܕܥܒܕ؟ ܚܕܐ ܓܗܐ ܐܚܪܬܐ ܬܢܐ ܠܗ ܐܘ ܒܗܪܐ، ܬܢܐ ܠܗ ܕܐ ܐܚܪܬܐ، ܬܢܐ ܠܗ ܕܡ ܕܚܪܬܐ ܝܗܒܠ ܠܗ ܙܠܓܐ، ܙܠܓܬܐ ܦܝܫܐ. ܐܝܓܗ ܕܡ ܕܚܪܬܐ ܡܪܦܐ ܠܗ ܝܗܒܠ ܠܗ ܐܘ ܒܗܪܐ، ܕܐܟܝ ܦܝܫ ܐܘ ܒܗܪܐ؟ ܦܝܫ ܝܥܢܝ ܒܗܪܐ ܩܛܝܦܐ. ܐܘܐ ܝܠܗ ܒܗܪܐ ܩܛܝܦܐ. ܐܘܐ ܕܐܡܪܚ ܒܗܪܐ ܩܛܝܦܐ. ܗܠܒܬ ܐܘܐ ܝܠܗ ܒܗܪܐ ܩܛܝܦܐ ܘܒܗܪܐ ܠܐ ܩܛܝܦܐ. ܝܥܢܝ ܡܢ ܕܐܝܐ ܥܡܠܝܬܐ ܕܛܝܣܘܬܐ ܡܨܚ ܕܝܕܥܚ ܒܗܪܐ ܩܛܝܦܐ ܘܠܐ ܩܛܝܦܐ ܡܘܕܝ ܝܠܗ. ܒܗܪܐ ܠܐ ܩܛܝܦܐ ܚܙܝܬܘܢ ܢܕܠܝܬܐ ܕܓܓܠܐ ܟܗܪܒܝܐ ܝܠܗ ܒܪܒܐ ܨܘܒܐ، ܨܘܒܐ ܦܪܝܫܐ. ܒܗܪܐ ܩܛܝܦܐ ܚܙܝܬܘܢ ܢܕܠܝܬܐ ܓܓܠܐ ܟܗܪܒܝܐ ܝܠܗ ܥܠ ܚܕ ܨܘܒܐ. ܚܙܝܬܘܢ ܢܕܠܐ ܝܠܗ ܩܐ ܠܥܠ ܘܠܬܚܬ، ܐܢܐ ܡܥܢܝܐ ܩܐ ܠܥܠ ܘܠܬܚܬ ܝܠܗ ܢܕܠܐ ܗܕܟܐ. ܐܝܐ ܐܡܪܝ ܠܗ ܒܗܪܐ ܩܛܝܦܐ. ܐܝܐ ܝܠܗ، ܐܝܐ ܐܡܪܝ ܠܗ ܛܝܣܘܬܐ. ܐܝܐ ܦܝܫܐ ܩܪܝܬܐ ܛܝܣܘܬܐ. ܓܘ ܐܣܟܝܡܐ 7/11 ܐܘ ܕܪܫܝܡܝ ܬܡܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܥܒܕܐ ܛܝܣܘܬܐ ܕܒܗܪܐ ܕܫܡܫܐ ܒܐܘܪܚܐ ܕܕܩܝܬܐ ܕܗܘܪ، ܩܛܦܬܐ ܕܒܗܪܐ ܦܚܡܐ ܠܕܝܘܩܐ ܥܠ ܫܛܚܐ ܕܐܪܥܐ. ܝܥܢܝ ܐܘܐ ܒܗܪܐ ܕܫܡܫܐ، ܐܘܐ ܝܠܗ ܒܗܪܐ ܕܫܡܫܐ ܕܝܠܗ ܒܐܬܝܐ ܡܢ ܫܡܫܐ، ܗܠܒܬ ܒܗܪܐ ܕܫܡܫܐ ܝܠܗ ܒܗܪܐ ܠܐ ܩܛܝܦܐ ܕܝܠܗ ܒܐܬܝܐ ܡܢ ܫܡܫܐ. ܐܢ ܓܘܫܡܘܢ̈ܐ ܕܗܘܝ ܓܘ ܪܩܝܥܐ، ܓܘ ܗܘܐ، ܚܕܪ̈ܘܢܐ ܕܐܪܥܐ، ܓܘ ܗܘܐ، ܕܗܘܝ ܓܘ ܗܘܐ، ܡܘܕܝ ܕܥܒܕܝ ܐܢ ܓܘܫܡܘܢ̈ܐ؟ ܐܢ ܓܘܫܡܘܢ̈ܐ ܡܝܨܝ ܠܗ ܐܘ ܒܗܪܐ، ܬܢܝ ܥܕܢܐ ܕܚܪܬܐ ܙܠܓܝ ܠܗ، ܘܐܢ ܗܘܐ ܠܢ ܚܕ ܕܝܘܩܐ ܒܚܙܝܐ ܝܠܗ ܐܝ عملية ܕܝܠܗ ܒܪܬܐ، ܚܙܐ ܠܢ، ܚܙܐ ܒܗܪܐ ܕܗܘܐ ܩܛܝܦܐ ܒܚܡܐ ܕܝܘܩܐ ܥܠ ܫܛܚܐ ܕܐܪܥܐ. ܐܘܐ ܝܗܘܐ ܣܗܡܐ ܐܚܪܝܐ، ܝܢ ܦܣܘܩܐ ܐܚܪܝܐ ܡܢ، ܦܣܘܩܐ ܐܚܪܝܐ ܝܗܘܐ ܦܣܘܩܐ 7. ܗܠܒܬ ܓܘ ܕܐܘ ܦܣܘܩܐ ܫܩܝܠ ܗܘܐ ܠܢ ܓܘܢ̈ܐ، ܘܓܘܢ̈ܐ ܐܣܝ̈ܐ ܩܡ ܦܫܩܢ ܗܘܐ ܠܐܟܐ ܕܐܟܝ ܡܙܝܕܚ ܓܘܢܐ ܠܓܘܢܐ، ܬܪܨܝܢ ܓܘܢ̈ܐ ܐܚܪ̈ܢܐ، ܘܫܩܝܠ ܗܘܐ ܠܝ ܩܛܦܬܐ، ܐܘܐ ܝܠܗ ܒܘܬ ܩܛܦܬܐ. ܗܠܒܬ ܐܢܐ ܡܢܕܝܢ̈ܐ ܩܕܝܡ̈ܐ ܒܝܗܒܐ ܠܐܟܐ ܒܘܬ ܩܛܦܬܐ ܘܒܘܬ ܛܝܣܘܬܐ. ܩܛܦܬܐ ܕܐܟܝ ܕܐܡܝܪܝ ܝܠܗ ܓܠܐ ܟܗܪܘܡܓܢܛܝܣܝܐ، ܐܢܝ ܕܗܘܝ ܠܐ ܗܘܝ ܙܕܝܪ̈ܐ، ܝܢ ܓܓܠܐ ܕܝܗ ܟܗܪܒܝܐ ܠܐ ܗܘܐ ܙܕܝܪܐ. ܩܛܦܬܐ ܡܘ ܥܒܕܐ؟ ܓܓܠܐ ܟܗܪܒܝܐ ܫܘܩܠܐ ܦܝܫ ܙܕܝܪܐ. ܐܘܪ̈ܚܬܐ ܕܩܛܦܬܐ ܝܠܗ، ܐܝܬܢ ܬܠܬܐ ܐܘܪ̈ܚܬܐ ܕܩܛܦܬܐ، ܐܡܝܪ ܗܘܐ ܠܢ ܝܠܗ ܩܛܦܬܐ ܕܒܗܪܐ ܒܢܦܬܐ، ܘܩܛܦܬܐ ܕܒܗܪܐ ܒܥܛܦܬܐ، ܘܩܛܦܬܐ ܕܒܗܪܐ ܒܬܒܪܬܐ ܥܦܝܦܬܐ. ܐܢܐ ܬܠܬܐ ܐܘܪ̈ܚܬܐ ܡܢܝ ܒܩܐ ܛܘܦܣܐ ܫܘܪܐ ܕܐܬܐ ܡܢܝ ܠܗ ܐܠܝ ܬܠܬܐ ܐܘܪ̈ܚܬܐ ܕܩܛܦܬܐ، ܐܢܐ ܬܠܬܐ ܐܘܪ̈ܚܬܐ. ܐܝܬ ܗܘܐ ܠܢ، ܐܬܐ ܠܢ ܛܝܣܘܬܐ، ܐܘ ܕܝܠܗ ܣܗܡܐ ܐܚܪܝܐ، ܒܣ ܬܡܐ ܬܠܦܚ ܡܘܕܝ ܝܠܗ ܛܝܣܘܬܐ، ܘܒܗܪܐ ܕܬܪܨܐ ܡܢ ܛܝܣܘܬܐ، ܡܘܕܝ ܒܗܪܐ ܕܬܪܨ. ܗܠܒܬ ܛܝܣܘܬܐ ܝܠܗ ܡܝܨܬܐ ܕܓܠܐ ܒܗܪܝܐ ܐܘ ܒܗܪܐ، ܚܕܟܡܐ ܓܘܫܡܘܢ̈ܐ ܐܝܬܢ ܓܘ ܪܩܝܥܐ ܡܨܝ ܠܗ ܒܗܪܐ، ܘܬܢܝ ܥܕܢܐ ܕܚܪܬܐ ܙܠܓܝ ܠܗ ܐܘ ܒܗܪܐ، ܐܘ ܒܗܪܐ ܕܦܝܫ ܡܝܨܐ، ܐܘ ܝܠܗ ܒܗܪܐ ܠܐ ܩܛܝܦܐ، ܝܥܢܝ ܓܓܠܐ ܟܗܪܒܝܐ ܕܝܗ ܝܢ ܕܠܝܬܐ ܕܝܗ ܝܠܗ ܒܨܘܒܐ ܦܪܝܫܐ، ܐܝܡܢ ܬܢܝ ܠܗ ܐܘܐ ܒܗܪܐ، ܚܕ ܓܗܐ ܐܚܪܬܐ ܦܠܛܢܝ ܒܗܪܐ ܩܛܝܦܐ، ܐܘ ܕܝܠܗ ܐܢ ܕܠܝܬܐ ܕܓܓܠܐ ܟܗܪܒܝܐ ܕܝܗ ܕܗܘܝ ܣܒܗܝܐ، ܝܢ ܣܒܝܗ ܗܘܝ، ܝܢ ܕܗܘܝ ܡܨܚ ܐܡܪܚ ܒܚܕ ܨܘܒܐ. ܗܠܒܬ ܐܬܐ ܠܢ ܗܕܝܐ ܠܚܘܬܡܐ ܕܐܘܐ ܕܪܫܐ، ܘܐܬܐ ܠܢ ܠܚܘܬܡܐ ܕܟܬܒܐ ܕفيزياء، ܣܕܪܐ ܥܨܝܪܝܐ. ܘܒܚܝܠܐ ܕܐܠܗܐ ܡܨܝ ܠܝ ܩܕ ܡܡܛܝܢ ܚܕ ܡܢܕܝ ܐܠܘܟܘܢ ܩܕ ܡܨܝܬܘܢ ܕܠܦܝܬܘܢ، ܐܦܢ ܠܝܬ ܗܘܐ ܥܕܢܐ، ܝܥܢܝ ܪܒܐ ܡܢܕܝܢ̈ܐ ܠܐ ܡܨܝ ܠܢ ܕܐܡܪܚ ܣܒܒ ܠܝܬ ܗܘܐ ܥܕܢܐ. ܒܚܝܠܐ ܕܐܠܗܐ ܕܐܟܝ ܕܐܡܝܪܝ ܡܨܝ ܠܝ ܕܡܡܛܝܢ ܚܕܟܡܐ ܡܢܕܝܢ̈ܐ، ܐܢ ܡܢܕܝܢ̈ܐ ܕܝܠܗ ܒܘܫ ܐܢܢܩܝܐ ܩܕ ܡܨܝܬܘܢ ܕܠܦܝܬܘܢ ܠܗ، ܘܐܬܐ ܠܢ ܠܚܘܬܡܐ ܕܐܘܐ ܕܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ.